ከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሰ መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም ግልኩም። እሰልፌ ለዐባይ አርእሱም። ዮም ዲብ አቃሊም እብ ለገብአ ፍሑስ 32 መዋጥን ኮሮና ክም ረክበዮም ተአከደ። መጅልስ አቅሊም ጋሽ ባርካ ዐማር ወደሐን እግል ልትዐወት ዲብ ለሰደ አርእስ ሀድጋ። ፈርዕ ስታቲስቲክስ ወንዛም ጂኦግራፍያይ ሐብረ አቅሊም ምግብ ከደማቱ ለዐቤ። ሩስያ ዋይዲባት አሜሪካ ዲብ ምፍጋር ጸሓይ ኤውሮጳ እግል ልብጠር ትትላኬ። እት አሜሪካ እተ ለሐልፈ 24 ሰዓት ሐ 750 አልፍ ሐዳስ ገሽለት ኮሮና ትሰጀለት። ሐሽም ዳዕሽ ዲብ ዒራቅ እብላ ወደዩ ህጁም ሐድ 11 ዐሳክር ሕኩመት ቀትለ። አርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ዮም ዲብ መራክዝ ፍሑስ አቃሊም ጋሽ ባርካ ወግብለት እብ ለገብአ ናይ ላቦራቶሪ ፍሑስ 32 መዋጥን ቫይረስ ኮሮና ክም ረክበዮም ተአከደ። ህቶም ህዬ 21 ምን አቅሊም ምግብ እት ገብኦ፣ መሳክቦም፣ ገዛ ባንዳ፣ ቲራቮሎ፣ መዓስከር ደንደን፣ ከርስ መዲነት፣ አክርያ፣ መንደፈራ ወሰገነይቲ፣ ሰብዕ ምን ጋሽ ባርካ በህለት ሰለስ ምን ኦም ሐጀር፣ ሰለስ ምን ባርንቶ፣ ኦሮት ህዬ ምን ከርከበት፣ ክምሰልሁመ አርበዕ ምን አቅሊም ግብለት በህለት ክልኦት ምን መንደፈራ፣ ኦር ኦሮት ህዬ ምን ሰገነይቲ ወድባርዋ ቶም። እሊ ክና እንደ እንቱ፣ ቫይረስ ኮሮና እንደ ጸንሐ ዲቦም፣ ከዲብ እስብዳልያት መርዓየት ሕክምና ትገብእ እግሎም ለጸንሐት 28 ምን አቅሊም ምግብ፣ 26 ምን አቅሊም ዐንሰበ፣ 23 ምን አቅሊም ግብለት፣ ሐምስ ህዬ ምን አቅሊም ቅብለት በሐር ቀያሕ፣ እብ ዓመት 82 መዋጥን እንደ ሐየው ልትሳርሖ ዲብ ሀለው፣ ወ82 ሰነት ምን አቅሊም ምግብ ሄኔ እብ ሞት ፈንታ። እብ አሳስ እሊ፣ እብ ዓም ዕልብለ እብ ቫይረስ ኮሮና ለሐመው መዋጥኒን አስክ እለ ዮመተ፣ 9192 ባጽሕ ሀላ። 8628 ምን እሎም እንደ ሐየው ለትሳርሐው፣ 90 እብ ሞት ለትፈንተው፣ 474 ህዬ ልሳዕ መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 21 ጃንዌሪ ሰነት 2022። ምጅልስ አቅሊም ጋሽ ባርካ እት ዮም 20 ጃንዌሪ እትላ ወደዩ ርቱብ እጅትምዑ፣ እት ሐልፈት ሰነት ለትሰርገላ በራምጃት እብ ዓመት፣ አንፋር ምጅልስ ለወደው አበርካት ህዬ እብ ፍንቱይ ሐቆ ለጌመመ በራምጃት ዐማር ወደሐን እግል ልትዐወት ዲብ ለሰደ አርእስ ሀድጋ። መስኡል ምጅልስ አሰይድ ዑስማን መሐመድ ዐሊ እት ሀበዩ ተውዴሕ፣ መትመዳድ ወአበርካት መአሰሳት ክዳማት እጅትማዕየት እግል አተረዶት እት ለገብእ ጅህድ፣ አንፋር ምጅልስ እብ ለትደቀበ እግል ልሻርኮ፣ ክምሰልሁመ አከቦት ደራይብ አራዲ፣ ሐርስ ወእንሱስ እግል ልትዐወት ዶሮም እግል አበርክቶ ወፈዓልየት ለበርናምጅ እብ ዋጅብ እግል ልታብዖ ትፋና። ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ እብ ጀሀቱ፣ ዐበዮት እተይ ሐርስ፣ ረዘቆት እንሱስ ወቀተሪት፣ ጅምዐት ደራይብ፣ እዳረት ማይ ወእንሱስ፣ መዳፈዐት ሰሪት ዕጨይ ወነድ፣ ሐለሎት በእስ ወመክሐዳ፣ ፈዓልየት መዓያ ለአሳሱ ነዳፈት ድዋር ወብዕድ አሽቃል አውለውየት እንደ ተሄበቱ፣ እብ አበርካት ውቅል አንፋር ምጅልስ ወመሻረከት መጅተማዕ ለበዝሐ ምና በራምጃት እብ ዐውቴ ክምሰል ሰርገለ ሸርሐ። ሰፊር መሕሙድ እንደ አትላ፣ እብ ሕኩመት ኤታን ለፈግረ እግሉ በርናምጅ እግል ልትዐወት፣ አስእለት ወጠለባት መጅተማዕ ዲብ ወቅቱ ዲበ ለትከስሶም ጀህት ዲብ አብጽሖቱ ወአንፋር ልጅነት መትአያሶም እግል ለዓቡ አትፋቀደ። አንፋር ምጅልስ እብ ጀህቶም፣ ተቅሪር ጌማም ሓክም አቅሊም ሐቆ ለሰምዐው፣ መሕገዝ ማይ ሲቶ ደገጊት እግል ልርሄ፣ ዐነት ድርፌሻይ ርሱሕ መዲነት አቁርደት ሐል እግል ልግበእ ዲቡ፣ አራዲ እምበል ቃኑን መትነፍዖት እግል ልትከረዕ፣ ተውዚዕ አራዲ እግል ልግበእ፣ እብ ሰበብ ፈርሀት ምን ገሽለት ቫይረስ ኮሮና ለጀረ መሕገዝ መዋሰላት ሐል እግል ልግበእ ዲቡ ለልብል ወብዕድ አራእ ቀደመው። ምጅልስ አቅሊም ጋሽ ባርካ ዲብ ደንጎባ እት ሐልፈት ሰነት ለትፈዓለ በራምጃት ወዲበ መጽእ እግል ልትፈዓል ለወጅቡ አሽቃላት እብ ርሒቡ ሐቆ ለሀድጋ፣ በርናምጅ ደሐን ወዐማር አውለውየት እግል ልትሀየቡ፣ እተይ ሐርስ እግል ዐበዮት፣ ተዋብ ንዋይ እግል ልትረዘቅ ለሰደ አብሳር እብ ተማሙ እግል ልትፈዓል፣ ደራይብ ሕኩመት ወእት ወቅቱ እግል ልትጀማዕ፣ ኩሎም ጀህት ሕኩመት ወመጅተማዕ እብ ፈዛዐት እግል ልሻርኮ፣ ሰሪት ዕጨይ እግል ልትከረዕ፣ ደገጊት መስኡልየት እግል ልርፈዐ ለከምክም ፊናታት ሓለፈ። ፈርዕ ስታቲስቲክስ ወንዛም ጂኦግራፍያይ ሐብሬ አቅሊም ምግብ፣ ራትዕ፣ ሳፊ ወደማነት ለቡ ከደማት እግል ለሀብ ጅህድ ትሩድ ወደ ክም ሀላ፣ ሙዲር ዓም ናይለ ፈርዕ አሰይድ ቴድሮስ ተክለ ሸርሐ። ሰነት 2003 ለትሰርገላ መርከዝ ሐብሬ፣ እዳራት ናይ 13 ሙዴርያት መዲነት፣ መካትብ ወብናእ ዐማር፣ ተስጂል መጅተማዕ፣ ደራይብ አብያት ወእተይ ደራይብ እብ ዓመት እት ሰማን ናይ ንዛም ሐብሬ ሸቅሉ ክም ለአትጋይስ ለሐበረ አሰይድ ቴድሮስ፣ እት ሰነት 2021 ናይ ሜላድ፣ ህዳይ፣ ሕድጎ፣ መሕበር፣ ሞት፣ ናይ ዓኢለት ወብዕድ ለከምክም 28961 ወረቀት ሸሃደት ክም ተህየበ ሐበረ። መቅደረት አንፋር እግል ዓበዮት እት ሰነት 2021 ዲብ ቴክኖሎጂ ንዛም ሐብሬ ለረከዘ ናይ ኦሮት ወርሕ ተእሂል እግል 60 ሸባብ ክምሰል ተህየበ፣ ሸዐብ እት ባካቱ መትነፈዓይ ክዳማት እጅትማዕየት እግል ልግባእ፣ ሙዴርያት በሪክ፣ ጋላ ነፍሐ ወሰረጀቃ እግል አትጻበጦት፣ እትለ ሰነት እግል ልትሸቄ ዲቡ ክምሰል ተሄነ ሸርሐ። አሰይድ ቴድሮስ እንዳ አትላ፣ ልትነፈዖ እቡ ለህለው ንዛም 18 ሰነት ለትሸቀ እቡ ሰበት ቱ፣ ምስለ ዲብ ትሉሉይ ተጠውር ለሀላ ቴክኖሎጂ እግል ሊጊስ አትሳናይ ክምሰል ለአትሐዝዩ ሐቆለ አብርሀ፣ ምስለ ትከስሶም ጀህት ለትሀደግ ዲቡ ክምሰል ሀላመ አፍሀመ። አሰይድ ቴድሮስ ተክለ ዲብ ደንጎባ፣ ህለዮት ሰፋየት ወትሉሉይ ተስጂል አህምየቱ ውቁል ሰበት ተ፣ ክል ሳክን እብ ዓመት ጅና ክም ወለደ ህዬ እብ ፍንቱይ ዲብ ድዋሩ ለህሌት እዳረት እግል ልሰጀል ወሸሃደት ሜላድ እግል ልጽበጥ ሐቆለ አትፋቀደ፣ ስሜት ጅና ሐቴ ወክድ ክም ሰጀለት እምበል ሰበብ ካፊ ወእብ ቃኑን እግል ልትቀየር ክምሰል ኢልትቀደር፣ ዋልዴን አጀኒቶም ዲብ ለአሰሙ እግል ልረክዞ መክረ። 22ይ መሀረጃን ኤርትሪን ስካን አውስትራልያ፣ ዲማ ዱሉያም እግል ክሉ እት ሐንቴ ለትብል ስቅራት፣ እት ዮም 15 ወ16 ጃንዌሪ እብ ለትፈናተ በራምጃት ዲብ መዳይን ሜልበርን ወፔርዝ ገብአ። እት መዲነት ሜልበርን እትለ ገብአ መሀረጃን፣ መስኡል ቀድያት መጅተማዕ ወጃልየት አሰይድ ያሲን ዑመር እተ አስመዐ ከሊመት፣ አህምየት መሀረጃን ዲብ አተረዶት ውሕደት፣ ከስከሶት ዓዳት ወጠን ወጅንስ፣ ክምሰልሁመ አደቀቦት መጋብሀት ወጠን ሐቆለ ሸርሐ። መስኡል መሕበር ጃልየት መንጠቀት ቪክቶርያ አሰይድ ኪዳነ ግንቦት እብ ጀሀቱ፣ ለመሀረጃን እግል ልትነየር አበርካት ለወደው ክሎም ጀህት ሐመደ። እብ ሸዐብ ወሕኩመት ኤረትርያ ልትሰርገል ለሀላ በራምጃት መጋብሀት እብ ክሉ ጀህት እግል ልትዐወት ምኖም ለልትጠለብ እግል ለአትምሞ ዱሉያም ክምሰልቶም አከደ። ለእት ክል ሰነት ለገብእ አማሕበሮት እግል ልትነየር ለትነዘመ ጅግራ ርያደት ሄኒ ዲብ መዲነት ሜልበርን ለህለያ ፍረቅ ኮበሪት እገር መሓብር ጃልያት ኤረትርያ ወአቶብያ ናይ ምስንዮት ትልህያ ገብአ። ኤርትሪን ስካን መዲነት ፔርዝ ምውዳቅ ጸሓይ አውስትራልያ እብ ጀሀቶም እት ለወደው መህረጃን፣ እብ አናሺድ ወጠን ለተሌት ጅንስየት ኤርትራ ለተርአ ጀውለት እብ መርከብ ለተለ ዐለ። መስኡል መሕበር ጃልየት ኤርትሪን ስካን ምውዳቅ ጸሓይ አውስትራልያ ሰይድ ተስፋይ መስፍን እተ አስመዐያ ከሊመት፣ እትለ ናይ መጋብሀት መርሐለት ለትጠልባ ላዝመት ለመህረጃን ተርጀመት ወአህምየት ክም ቡ ሐቆለ ሸርሐ፣ ተመጽእ ምን እል ወለዐል ንዩር እግል ልግባእ ዱሉያም ክምሰልቶም ሄነ አከደ። ሙዴርየት ዐዲ ኳላ ምን ክለ ሳምን አስክ ሰለስ ወርሕ ለነስአ ተእሂል ምህነት ለነስአው 276 ሸባብ ደሐረው። ለእብ ፍዕል ወነዘር ለተላ ተእሂል ክፋል ናይለ መቅደረት ሸባብ እብ ኩሉ ጀዋንብ እግል ትጠወር ገብእ ለሀላ ወራት ክምሰልቱ፣ መስኡል መሕበር ወጠን ሸባባት ወደረሳ ኤረትርያ ዲብላ ሙዴርየት ሻብ ጀማል ኑር ሐበረ። መስኡል መሕበር ወጠን ሸባባት ወደረሳ ኤረትርያ አቅሊም ግብለት አሰይድ ግርማይ ገብሩ እብ ጀሀቱ፣ ለበርናምጅ እት ሀደፉ እግል ልብጻሕ ደረሳ ለአርአው ሕስር ሐቆለ ሐመዳ፣ ለሸቅል እግለ መሕበር ሌጣ ሰበት ኢልትሐደግ፣ ኩሉ መጅተማዕ ወጀሀት ሕኩመት ዶሮም እግል ሊደው ትፋና። ሙዲር ምዴርየት ዐዲ ኳላ አሰይድ ዐንዲ መስቀል አድሓኖም ህዬ፣ ለደረሳ እባ ረክበው አብካት ዲብ መናበረቶም ተቅይር እግል ለአምጽኦ ወዲብ ድዋሮም መሰል ሰኒ እግል ልግብኦ ክምሰል ልትሰእ ምኖም አትፋቀደ። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። አሜሪካ ዲብ ምፍጋር ጸሓይ ኤውሮጳ ትወድዩ ለህሌት ላዋሽ እደይ እግል ተአብጥር ወዚር ካርጅየት ሩስያ ሰርጌይ ላቭሮቭ ትላከ። ወዚር ላቭሮቭ እላ ሊከ ለቀደመ ዮም ዲብ ጄኔቫ ምስል ስክርቴር ቀድያት ካርጅ አሜሪካ አንቶኒ ብሊንከን እትላ ወደዩ ህድግ ቱ። ላዋሽ እደይ ለአግደ ሰበብ ናይለ እት ፍንገ ሩስያ ወዩክሬን ክልቅት ለህሌት መትሐዋራር ክምሰልቱ ለሸርሐ ወዚር ላቭሮቭ፣ አሜሪካ ወመሻርከታ ምን ለቀድየት እግል ለአንስሕባ ተሐሰበ። ወዚር ቀድያት ካርጅ ላቭሮቭ ምስል አንቶኒ ብሊንከን ለወደዩ ህድግ ፍገሪት ሰኒ ለህለ እግሉ ምንመ ልትሰኤ፣ ዲብላ ቀድየት ሐል ዳይም እግል ለአምጽእ ክም ኢቀድር ላኪን ልትጌመም። ሩአሳ ቭላዲሚር ፑቲን ወጆ ባይደን ለወደው ህድግ እብ ተለፉንመ ፍገሪት ሰኒ ክምሰል ይዐለት እግሉ ቱ ለልዘከር። እት ፍንገ ሩስያ ወድወል ምውዳቅ ጸሓይ እብ ለትከለቀት ኢመፋሀመት ምን ለሐልፈት ሰነት እትጃህ ብዕድ እግል ልጽበጥ ክም አንበታ ልትዘከር። ዲብ አሜሪካ እተ ሐልፈ 24 ሰዓት ሌጠ ሐድ 750 አልፍ ሐዳስ ገሽለት ቫይረስ ኮሮና ትሰጀለት። እብለ አሳስ ዓም ዕልብ ለገሽለት ዲብለ ደውለት ዲብ ዝያድ 70 ሚልዮን እብጽሑ ክምሰል ሀለ ተቃሪር ዓፍየት ለአፍህሞ። ዲብለ ደውለት እተ ሐልፈ 24 ሰዓት ሐድ 2400 ሞት ክምሰል ሰጀለትመ ለትሸርሐ ተቃሪር፣ ዕልብ ሞት እብ ዓመት ዝያድ 88 አልፍ ባጽሕ ክም ሀለ ሐበረው። ዲብ አሜሪካ እት ቀበት እለን ጻብጣመን ለህሌን አምዔላት ናይ ሰነት 2022፣ እት ክል አምዕል ሰለስ መረት ሐድ ኦሮት ሚልዮን ሕማም ቫይረስ ኮሮና ክምሰል ሰጀላ ልትሸራሕ። ዝያድ 99.5 ምእታይት ናይ እሊ መትወቃል እብ ሰበብ ሐዲስ ጅንስ ኦሚክሮን ለልትበህል ክምሰልቱ ሰብ መቅደረት ዓፍየት ሸርሖም። ኦሚክሮን እትሊ ወቅት እሊ እት ኩለ ዐለም ፍንጡር ክምሰል ሀላመ ልትሐበር። ሐሽም ዳዕሽ ሊሊት 21 ጃንዌሪ ዲብ ዕራቅ እብላ ወደዩ ህጁም ሐድ 11 ዐሳክር ሕኩመት ክም ቀትለ ወሳእል እዕላም ሸርሕ ሰብ ሰልጠት ዕራቅ እብ አሸሮት ሸርሐያ። እተ ዲብ መንጠቀት ዲያላ ለሀላ መዓስከር ዴሽ ለገብአ ህጁም ዕልቦም ለኢተአመራ ብዕዳም ክምሰል ጃርሐው ወናይ መምተለካት ከሳር ክምሰል ጀራ ለሐብሬ ለአፍህም። ሕኩመት ዕራቅ ሐሽም ዳዕሽ ዲባ ደውለት እት ሰነት 2017 ክምሰል ትፈለላ ምንመ ዐለነት፣ ህጁማት ዳዕሽ ላኪን ልሳዕ ልትላለ ክም ሀላ ናይ ቅሩብ መተቅብለት ለሐብሮ። እት ዒራቅ ወሱርያ ዝያድ 10 አልፍ ነፈር ሐሽም እርሃብ ዳዕሽ ፍሩራም እግል ለህሉ ክምሰል ቀድሮመ ልትቀየም። አርእስ ለአክባር እብ ድግማን። ዮም ዲብ አቃሊም እበ ገብአ ፍሑስ 32 ምዋጥን ኮሮና ክም ረክበዮም ተአከደ። መጅልስ አቅሊም ጋሽ ባርካ ዐማር ወደሐን እግል ልትዓወት ዲብ ለሰደ አርእስ ሀድጋ። ፈርዕ ስታቲስቲክስ ወንዛም ጆግራፍያይ ሐብሬ አቅሊም ምግብ ከደማቱ ለዐቤ። ሩስያ ዋይዲባት አሜሪካ ዲብ ምፍጋር ጸሓይ ኤውሮጳ እግል ልፍጠር ትትላኬ። እት አሜሪካ እተ ሐልፈ 24 ሰዓት ሌጠ ሐድ 750 አልፍ ሐዳስ ገሽለት ኮሮና ትሰጀለት። ሐሽም ዳዕሽ ዲብ ዒራቅ እብለ ወደዩ ህጁም ሐድ 11 ዐሳክር ሕኩመት ትቀተለው። ሓይሳም መተቅብለትና አክባር እብ ዓመት እትለ።